ମା। ତମେ ଯଦି ଖୁଲି କରି ତମର ମନର କଥା ନାଇଁ କହେବ, ହଁ, ହଁ। ମୁଇଁ କେନ୍ତା କରି ଜାନମି? ସତୀ। ହେ କହ, କହ ମୋର ଦୂତୀ ଛଏଲା। ହେ ତୁମେ ଆସିଛ ଏଇ ରାତି ଯେ ଫେର୍ କାଣା ହେଲା? କହ, କହ ମୋର ଦୂତୀ ଛଏଲା। ହେ ତୁମେ ଆସିଛ ଏଇ ରାତି କାଁ କଥା ହେଲା? କହ, କହ ମୋର ଦୂତୀ ଛଏଲା। ଏ ମକର। ବାବା। ତମେ ଦୁଃଖୀ ଅଛ ବୋଲି ଜାନଲା କେ ମୋର୍ ଛାତି ପୁରା ଦୁଇ ଖଣ୍ଡ ହେଇଯାଉଛେ। ମୋର୍ କଲିଜା ପୁରା ପାଏନ୍ ହେଇଯାଉଛେ। ଏ ମକର, କାହିଁ ଲାଗି ଜାନିଛ? କାଁ ହେଲା ଲୋ? ଆଗ ଛୁଆ ଦିନର୍ ମୋର୍ ସାଙ୍ଗ ଆର୍ଜୁଲି। ହେ, ହେ। ସବୁ କଥା ତାର ପାସରିଲ, ସବୁ କଥା ଗଲ ନ ଭୁଲି। ନାଇଁ ଲା, ନାଇଁ ଭୁଲବା ମୁଇଁ। ଏ ମକର, ଦୁହେଁ ମିଶିକରି କେନ୍ତା ଯମୁନାକେ ଗାଧି ଯାଉଥିନା। ହଁ, ହଁ। କେତେ ଲାଡ଼ ଗେଲ ହଉଥିନା। ଓ, କେତେ। ହଳଦୀ ସାବୁନ ଧରିକରି ଯାଉଥିନା। ଏ ମକର, ହେ ଆଗର କଥା ସବୁ ବିହା ହେଲା ଦିନୁ ପାସରି ଦେଲ। ଏ ବୁଆ, ଆମେ ଲୁକଲୁକା ନାଇଁ ଖେଲୁଥିନୁ ଗୋ। ସତେ? ଏ ମା, ହେଟାକେ ମନେ ରଖିଛ? ହେଟା ମନେ ରଖିଛେ। ଆହା। ରେତି ହେ ହେ ନାଇଁ ଗାଧୁଥିନା? ହେ। ତୁମେ ରେତି ଦେଲେ ପାରେ ମୁଇଁ କେନ୍ତା। ତମର ଝାଲ ପୁରା ଝଡ଼ି ଯାଉଥିଲା। ହେନ୍ତା କିନି ଗାଧୁଥିଲି, ହେଟା ମତେ ସେ, ଛୁଆ ଦିନର ମୋର୍ ସାଙ୍ଗ ହର୍ଜୁଲି। ଆଗର କଥା ତାର ପାସରି ଲୋ, ସବୁ କଥା ଗଲ ନ ଭୁଲି। କାଏ ମାମୁ ଗୋ, ଇମାନେ ଫେର୍ ଟିକେ ଚୁଟୁରି ଡାକି କାଣା କାଣା ହେଇଛେ କାଁ ବୋଲୁଛେ? ହେନ୍ତା କେନ୍ତା କହେସ ଗୋ, ଛି। ମାମୁ ଗୋ, ସିଧା ଜମଟାଙ୍ଗିରୁ ଆଇଲେ ବାଉଁଶୁଣୀରେ ଗୋ ମାମୁ। କେତେ କଥା ଶୁଣ ଜାନିଛ? ଇତାର କଥା ତାର୍ ନେ, ଆର୍ ତାର୍ କଥା ତାର୍ ନେ। ସିଧା ଯାଇକରି ହରିପୁର ଯାଇକରି ଉତରାସ। ଆଗୋ ମାମୁ, ହେଟା ତମର କାମ କବାର ପିଲା। ହେଥିରୁ ମୁଇଁ ଟଙ୍କା ସୁକା ଆନଲେ ମୋର୍ ଛୁଆ ପିଲା ପୁଷୁଛେ। ଛୁଆ ଦିନର ମୋର୍ ସାଙ୍ଗ ହର୍ଜୁଲି। କାଣା ହେଲା ଯେ କୁହ ନ ଖୁଲିଲ, କାଣା ହେଲା ଯେ କୁହ ନ ଖୁଲି। କାଏ କଥା ହେଲା ହାଇ ରାତିର ବେଲା, କାଣା ଉଣା ହେଲା କାଏ ଦୂତୀ ଛେଲା। ଏ ମକର, ମୋର୍ ଗେହ୍ଲେ ମକର, ମୋର୍ ଗୁଟେ ବେଲେ ସାଙ୍ଗର ଜୁଲି, ସୁନ୍ଦରୀ ମକର। ଆର୍ ଆସିଛ ଏଇ ରାତି ଯାକେ କଥା ହେଲା। କହ କହ ମୋର୍, କହ କହ ମୋର୍, କହ କହ ମୋର୍ ଦୂତୀ ଛଏଲା। ହେ ତୁମେ ଆସିଛ ଏଇ ରାତି ଯାକେ କଥା ହେଲା। କହ କହ, କହ କହ ଧନ ଛଏଲା। ଏ ମକର, ସତ୍ କରି କୁହ ନା ଭାଇ, କାହିଁ କଥା ହେଇଛେ, କାଣା ଉଣା ହେଇଛେ, କାହିଁକି ଆସିଛେ? ମାମୁ, କୁର୍ତ୍ତ କୁର୍ତ୍ତ ହେଇଗଲେ ନା। ଏ, ହଁ, ହଁ। ହେନ୍ତା ହେଲେ ଜଲଦି କରି ଜଲଦି କୁହ ନା ଭାଇ, ତମର କଥା ଶୁନବାର ଲାଗି ମତେ ପୁରା ଅଧୈର୍ଯ୍ୟ ଲାଗିଗଲାନ। ସତେ? କାଣା ହେଇଥିବା କାଁ? କାଣା ଉଣା ହେଲା କାଁ? କିଛି ନାଇଁ ଲୋ, କିଛି ନାଇଁ ହେଇ। ଭଲ୍ ଖବରଟେ ଆନିଛେ ନା। କିଛି ନାଇଁ। ପୁରା ଖୁସିର ଖବର। ପୁରା ଖୁସିର ଖବରଟେ ଆନିଛେ। ହେନ୍ତା ହେଲେ ମତେ ଏଖନି କରି କୁହ ଭାଇ, ଏ ଗପ ଲୋକେ ଶୁନଲେ କେତେ କଥା କହିବେ। ଏ, କଲେ କଲେ କହିଦେବି ଆସେ। ମାମୁ, ତୁମେ ମାଝି କଥା ନାଇଁ ଶୁନବ? ଆମର କଥା ନାଇଁ ଶୁନବ ପିଲା? ଏ, ଇଆଡ଼େ ତ ବଢ଼ିଆ ଲେଡିଜଟେ ଅଛନ୍। ଏ, ନାଇଁ ଶୁନବ, କାନ ଚୁଟି ଦିଅ ଗୋ। ହେମାନେ ତ ବଢ଼ିଆ ଚୁଟିଟା। ଇ ଗାଁର ସବୁ ମାଝିକର କଥା ପରେ ଆର୍ ଗୁଟେ ମାଝି ନେ ଯାଇକରି କହେସନ୍। ଯଦି ମୁଇଁ କେନେ ଜାଣିଛ? ହଁ। ହେ ଗାଧଲା ବନ୍ଧ ଘାଟେ ନି କାଁ? ନାଇଁ କହବ ଗୋ, ଶୁନିଥିବ। ଏ ମକର, ଟିକେ ଇଆଡ଼କେ କରି କୁହ ହେ। ଇଠାନେ? ହୁଁ। ଇଏ କହେମି। ମନ ଧ୍ୟାନ ଦେଇକରି ଶୁନିଥିବ ପୁରା। ହେଲେ ଖୁସିର ଖବରଟା ଆନଛେ, ଟିକେ ହସିଦେବ ତ। କେନ୍ତା କରି? ଏ ମୁଇଁ ଯଦି କହିଦେବି ବୋଲେ ନାଇଁ କାଁ? ହେ। ହି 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 କରିଦେବ। କେନ୍ତା କରି? ଟିକେ ହି ହି କରିଦେବ ଲୋ। କେନ୍ତା କରି? ଟିକେ ହସିଦେବ ବୋଲେ ମତେ ପୁରା। ଓ, ଟିକେ ହସିଦେମି ତ? ହାଏ। ଠିକ୍ ଅଛେ, କହ। ମକର ଲୋ। ମକଲି ଲୋ। ଶୁଣ ଶୁଣ ମୋର କହିବା ଗିର ଲୋ ମୋ, ରାଧା ମକର, ରାଧା ମକର। ଓଇ। ମୋର୍ ମା କହେସି। କାଁ ବୋଇଲ? ମୋର୍ ମା କହେସି, ହଁ। ମୋର୍ ପରେ ଟିକେ ଛୁଆ ଦିନୁ ଭଇଁରିଟା। ଏ ମକର, ହଉ। ମତେ ଟିକେ ଭଲସେ ପାଖେ ପାଖେ କରି କରି। ଏ ମାମୁଁ, ହେଥିଲାଗି କାଲି ମୋର୍ ମକର ଡ୍ରପ୍ ପକଉଥିଲେ ପ୍ଲାକ୍ କାନେ। ହେ କାନ୍ ନାଇଁ ଶୁଭୁଥିଲା ଗୋ। କିଏ ଦଉଥିଲା ଜାନଛ? ସେ ଦୀପା ନାଗ ଦଉଥିଲା କାନେ। ମୁଇଁ ଆର୍ ଏନ୍ତା ହେଇଛେ ବୋଲି ଜାନିଛେ? କଲେ କଲେ କହିଦେବି, କାନ୍ତ ଲାଗି ନାଇଁ ଗାଁ। ଆଜି ଜାନଲ? ହଁ। ହେନ୍ତା ହେଲେ ବୁଝେଇ କରି କୁହ। ଶୁଣ ଶୁଣ ମୋର କହିବା ଗିର ଲୋ ମୋ, ରାଧା ମକର, ରାଧା ମକର। ଓଇ। ଏ ମକର। ଓ କଲି ଲୋ। ଆନିଛେଁ ମୁଇଁ ଗୁପତର ଖବର ଲୋ ମୋ, ରାଧା ମକର, ରାଧା ମକର। ଶୁଣ ଶୁଣ ମୋର କହିବା ଗିର ଲୋ ମୋ, ରାଧା ମକର, ରାଧା ମକର। ଆନିଛେଁ ମୁଇଁ ଗୁପତର ଖବର ଲୋ ମୋ, ରାଧା ମକର, ରାଧା ମକର। ଦେଖିଦେଲା ଦିନୁ ସେ କଲା କାନୁ, ଦେଖିଦେଲା ଦିନୁ ସେ କଲା କାନୁ। ଏ ମକର। କାଣା, କାଣା, କାଣା? ଆର୍ କେନ୍ତା ହେସନ୍ ଜାନିଛ? କାଣା ହେସନ୍? ତୁମର ଲାଗି ହଉଛନ୍ ପାଗଲ ଲୋ ମୋ, ରାଧା ମକର, ରାଧା ମକର। ଶୁଣ ଶୁଣ ମୋର କହିବା ଗିର ଲୋ ମୋ, ରାଧା ମକର, ରାଧା ମକର। ମାମୁଁ ଗୋ, ଗୁପତର ଖବରଟେ ବୋଲି ଯେନ୍ତା ବେଲା ଖିଲଖିଲେଇ ଯାଉଛନ୍ ଦେଖୁଛ କି? ଏ, ହଁ, ମତେ ତ କେତେ ଔଷଧ ଲାଗଲାନ। ଭାଲ୍ କାଏଁ କଥା କହେବ ବୋଲିକରି। ଆର୍ କାଁ ହେଇଥିଲା ଜାନିଛ? କାଁ ହେଇଥିଲା? ଆର୍ ହେଟା ଟିକେ କହେଲେ ତ ଆହୁରି ହସି ଦେବ ନା ଗୋ ମାମୁଁ। ଇମା, ହସି ଦେମି? ହଁ। ପୁରା ଖିଟଖିଟା ତ। ପୁରା ଖୁସି ହେଇଯିବ। ହେଲେ ସେ ବେଲର କଥାଟା କହିଦେମି ବୋଲୁଛେ। ଆଗ ସତ୍ୟ ଲକ୍ଷ୍ମୀ ନାରାୟଣ ଜାଣନ୍ତି ସକଳ ଜନ ଲୋ, ଜାଣନ୍ତି ପଣ୍ଡିତ ଜନ। ସତ୍ୟ ଯୁଗ ଆଲେ ବକ୍ର, ଯେ ସତ୍ୟ ଯୁଗରେ ତୁମେ ହେଇଥିଲ ଲକ୍ଷ୍ମୀ, ସେମାନେ ହେଇଥିଲେ ନାରାୟଣ। ଆର୍ ତମେ କାଣା ହେଇଥିଲ? ସେ ଗଲା କଥା ଭୁଲି ଗଲ? ସେ ଗଲା କଥାକେ ଭୁଲି ଗଲ? ହେ କଥା? ହଁ। ହେ କଥା ତ ମୋର ବହୁତ କନି ସବୁବେଲେ ଗୋଠେଇ କରି ରଖିଛି। ସତେ? ଆର୍ କହିଁ ଆଇଛ କେନ୍ତା ହେଲ କେନ୍ତା ସେ ବଲସ? ମାମୁଁ, ଗୁଟେ ଟୁକେଲ ଲୁକଟେ ଥିଲେ ଥିଲେ ଏତ୍କି ନିଶା ରାତି ଆସିଛନ୍। ତମେ ଟିକେ ଭାବ ତ କେନ୍ତା ଲାଗବା ଯେ? ମୋର୍ ଛାତି ତ ପୁରା ଧକ୍ କଲା। ସତେ? ଆଗ ସତ୍ୟ ଲକ୍ଷ୍ମୀ ନାରାୟଣ ଜାଣନ୍ତି ସକଳ ଜନ, ଜାଣନ୍ତି ପଣ୍ଡିତ ଜନ। ସତେ? ତ୍ରେତା ଯୁଗେ ସୀତା ତୁମେ ଲୋ ରାଧିକା, ତ୍ରେତା ଯୁଗେ ସୀତା ତୁମେ ଲୋ ରାଧିକା। ଏ ବକ୍ର। ବୋଲିଲୁ। ରାମଚନ୍ଦ୍ର ଅଟେ ସ୍ୱାମୀ ତୋର ଲୋ ମୋ, ରାଧା ମକର, ରାଧା ମକର। ଶୁଣ ଶୁଣ ମୋର କହିବା ଗିର ଲୋ ମୋ, ରାଧା ମକର, ରାଧା ମକର। ଆର୍ ଗୁଟେ କଥା ମନ ଧ୍ୟାନ ଦେଇକି ଶୁନ। ଫେର୍ କାଁ କଥା? ମହା ଧକ୍ କରୁଛେ। ମୋର୍ ଛାତି ଆଘ ତ ଧକ୍ କରୁଥିଲା, ଇହାଦେ ଧକ୍ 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 ଧକ୍। ହେନ୍ତା କାଏଁ? ହେନ୍ତା ନାଇଁ ଲୋ, କଲେ କଲେ କହିଦଉଛେଁ। ଆଗୋ ଦଶରଥ ସତ୍ୟେ ଜାଣ ଗଲେ ବନବାସ ପୁଣ ଲୋ, ଗଲେ ବନବାସ ପୁଣ। ହେ ଦଶରଥ ସତ୍ୟେ ଜାଣ ଗଲେ ବନବାସ ପୁଣ ଲୋ, ଗଲେ ବନବାସ ପୁଣ। ତୁମକୁ ହରିଲା ସେ ରାବଣ ମଲା, ତୁମକୁ ହରିଲା ସେ ରାବଣ ମଲା। ଆଗୋ ମାମୁଁ, ଯେତେବେଲେ ରାବଣ ତାକୁ ହରିଥିଲା, ହେଲେ ତାର ମରଣ ହେଇଥିଲା, ହେଲେ ସୁର ପାଇଛ କି ନାଇଁ ପାଇ ବୋଲୁଛି। ହେଟା ପାସରି ଦେଲି ନନେ କାଁ ଗୋ? ଆର୍ ସେନୁ କାଁ ହେଇଥିଲା ଜାନିଛ ଗୋ ପିଲା? ଫେରିଥିଲା ସେ ଅଯୋଧ୍ୟାପୁର ଲୋ ମୋ ରାଧା ମକର, ରାଧା ମକର। ଶୁଣ ଶୁଣ ମୋର କହିବା ଗିର ଲୋ ମୋ ରାଧା ମକର, ରାଧା ମକର। ମକର ଲୋ। ବକଲି ଲୋ। ଆର୍ ଗୁଟେ କଥା ହେଲା ମକର। ମା, ଫେର୍ ଆର୍ ଅଛେ ତାଲି। ହେ। ଫେର୍ କାଁ କଥା? ଆର୍ ଇଟା ତ ଆର୍ ଭଲଟା ନା ଗୋ ମାମୁଁ। ସତେ? ହେ। ହେନ୍ତା ଇଟା ଜଲଦି। ଆଗ ଛାଡ଼ ଏ ମହାବାହୁ, ଏ ଜନ୍ମେ ଭେଟ ନାଇଁ ଆଉ ଗୋ, ଏ ଜନ୍ମେ ଭେଟ ନାଇଁ ଆଉ। ମକର ଲୋ, ତୁମେ କେନ୍ତା କଲ ଜାନିଛ? କେନ୍ତା କଲି? ଯେତେବେଲେ ପାତାଲପୁରକେ ପଶିଗଲ, ହାଟ ବସୁଧା ମୁଇଁ ପଶିଯିମି ବୋଲ। କାଣା, କାଣା, କାଣା? ହେତେବେଲେ କାଁ ବୋଲିଥିଲ ଜାନିଛ? କାଁ ବୋଲିଥିଲି? ଯେତେବେଲେ ରାବଣ, ରାମ ଧରିଦେଲେ ନାଇଁ କେଁ ତୁମର ପନତ କାନିକେ ଦୌଡ଼ି ଆସିକିରି। ହେତେବେଲେ କାଁ ବୋଲ ଜାନିଛ? କାଁ ବୋଇଲି? ଛାଡ଼ ଏ ମହାବାହୁ, ଏ ଜନ୍ମେ ଆଉ ଭେଟ ନାଇଁ। ଆର ଜନ୍ମେ ମୁଇଁ ରାଧା ହେବି, ଆର୍ ତୁମେ କୃଷ୍ଣ ହବ ବୋଲି କହିଥିଲ। ମା, ତମେ ସବୁ ମନେ ରଖିଛ। ସେ କଥା କା ଭୁଲି ଯାଇଛ? ମୁଇଁ ପାସରି ଦେଇଛେଁ। ଠିକ୍ କଲ, ଆଜି ସବୁ କଥା ଗୁଟ ଗୁଟ କିନା, ଗୁଟ ଗୁଟ କିନା ମନେ ପକାଲ ରେ କାଁ? ଆଗୋ ମାମୁଁ, ହେନ୍ତା କଥା କେନ୍ତା ଇଏ କହିଛନ୍ ଆର୍ ଭୁଲି ଯାଉଛନ୍ ବୋଲୁଛେ। ସେ ପିଲା କେତେ ଆଶା କରିଛନ୍, କେତେବେଲେ ମୋର୍ ରାଧା ଆସବେ ବୋଲିଛନ୍। ଆଗୋ ଛାଡ଼ ଏ ମହାବାହୁ, ଏ ଜନ୍ମେ ଭେଟ ନାଇଁ ଆଉ ଗୋ, ଏ ଜନ୍ମେ ଭେଟ ନାଇଁ ଆଉ। ଏ ଛାଡ଼ ଏ ମହାବାହୁ, ଏ ଜନ୍ମେ ଭେଟ ନାଇଁ ଆଉ ଗୋ, ଏ ଜନ୍ମେ ଭେଟ ନାଇଁ ଆଉ। ହେ ଦ୍ୱାପରେ ମୋ ରାଧା ନାମ, ତୁମ ନାମ ହେବ କୃଷ୍ଣ ଗୋ, ତୁମ ନାମ ହେବ କୃଷ୍ଣ। ହେ ପଦ ଯୁଡ଼େ ପଞ୍ଚାନନ ଛାର, ପଦ ଯୁଡ଼େ ପଞ୍ଚାନନ ଛାର ଲୋ ରାଧା ମକର, ରାଧା ମକର। ମକର ଲୋ। ବକଲି ଲୋ। ମୋର୍ ମାଇଁ ତ କହିଥିଲେ, ଆଉ ସେମାନେ ଯେତେବେଲେ ସୀତା ହେଇଥିଲେ ଆର୍ ମୁଇଁ ରାମ ହେଇଥିଲି, ହେତେବେଲେ ମୋର୍ ମାଇଁ ଘରେ କାଁ ବୋଲିଥିଲେ, ଇ ଜନ୍ମେ ଆର୍ ଭେଟ ନାଇଁ, ହେଲେ ସେ ଦ୍ୱାପରରେ ଯାଇ ଭେଟ ହମା, ମୁଇଁ ହେବି ରାଧା, ତୁମେ ହେବ କୃଷ୍ଣ ବୋଲି କହିଥିଲେ। ସେ କଥା କେନ୍ତା ଭୁଲିଗଲ ବୋଲୁଛେ? ଭୁଲିଗଲି। ହଏ, ସେଟାକେ ପିଲା ୱେଟିଂ କରିକି ରହିଛନ୍, ଚାଲ ଯିମା ମକର। ମା, ତମେ ଇଂଲିଶ ଫେର୍ କେଭରୁ ଜାନଲ ନ? ଦେଖୁଛ କାଏଁ ଗୋ ମାମୁଁ? ଓ ମାଇ ଗଡ୍, ଥୁତନା ଫାଟି ଯାଉଛେ। ଆରେ ଥୁତନା ଫାଟି ଯାଉଛେ। ମାମୁଁ ଗୋ, ମୁଇଁ ପାଠ ସାଠ ଟିକେ ନାଇଁ ପଢି ବୋଲି ମାନେ ଇଂଲିଶରେ ହୁରୁଛନ୍ କାଁ ବୋଲୁଛେଁ। ମା ଗୋ, ହେଟା ଇମାନେ ଶିଖେଇ ଦେଇଛନ୍ ବୋଲି ମୁଇଁ କେତେ ଖୁନ୍ଦା ପିଧା। ଇ ଆମର ଆଜ୍ଞା ଜାନିଥିଲେ। ହୁଡୁଛନ୍ କାଁ? ଇମାନେ ତ ଶିଖେଇ ଦଉଛନ୍। କାଣା? ଓ ମାଇ ଗଡ୍, ଥୁତନା ଫାଟଲା। ହେନ୍ତା ବୋଲୁଛନ୍? ହଁ। ହେନ୍ତା ବୋଲୁଛନ୍ ତମକେ? ଲେପି ଗଲା ପରଚାରେ ବୁଆ। ଆର୍ ଅଛେ, ଫାଲେ ଲେପି ଗଲା, ଦେଖୁଛ। ଛି ମକର, ତମେ କାଣା କହବାର୍ ଲାଗି ଚାହୁଁଛ ବୋଲୁଛେଁ? କାଣା କହବାର୍ ଲାଗି? ହେନ୍ତା ବୋଲେ ହବ କେ ନାଇଁ କହି କରି ସିଧା ସିଧା କୁହ। ସତେ? ହେ। ବାବୁ କହିଛନ୍ ଚାଲ ଯିମା ନ। କାଣା କହିଛନ୍? କାଁ ବୋଲିଛନ୍ ଜାନିଛ? ହେ। ହେଟା ବି ନାଇଁ ଜାନବା? ହେଁ? ମୋର୍ ମାଇକେ ଆନି ଦେବ ଯ ବୋଲିଛନ୍। ଆର୍ ତମେ ଗଲେ ନାଇଁ ହେତା କେଁ? ଦେଖୁଛ କାଁ ଗୋ, ମୁଇଁ କଥା କହେଲେ ଗାଲ୍ ଚିପଲା, କଥା କହେଲେ ଗାଲ୍ ଫାଟଲା। ଯେ ତମେ ସେ ପିଲାକେ କାଣା ବୋଲସ? ଏ, ତୁମେ କାଁ ବୋଲସ? ମୁଇଁ ଭଞ୍ଜା ବୋଲସି। ମାମୁ, ହେ ଭଞ୍ଜାଟା ତ ଝକା ଝକ୍। ତମେ କାଁ ବୋଲସ? ଆମେ ସେଟା ବୋଲସୁ। କେନ୍ଟା ବୋଲସ? ପିଲା। ମାନେ ଭଲେ ଭଲେ ଖୋଜୁଛନ୍ କାଁ ବୋଲଛେ ମାଡ଼ ଖାଇବାର୍ ଲାଗି? ଖୋ, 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 କାଁ ହେଲା ଯେ ମାଡ଼ ଦବ? ମତେ ଏନ୍ତା ବୋଲେ କେନା କହ ତ, ସିଧା ସିଧା କୁହ। ସିଧା କହେମି? ହଇ। ହେଁ? ମକର ଲୋ, ବାବୁ କହିଛନ୍ କେଡ଼େ ଆଦରେ, ବାବୁ କହିଛନ୍ କେଡ଼େ ଆଦରେ ମକର। ଚାଲ ଇଥରେ ମକର, ଚାଲ ଇଥରେ, ଚାଲ ଇଥରେ ମକର, ଚାଲ ଇଥରେ। କାଁ ହେଲା ଲୋ? ପକଡ଼ି ଚିପୁଛନ୍ ଯେ ଚିପୁଛନ୍, ମୁଇଁ ଚିପୁଛେଁ ତମକୁ। ଦେଖୁଛ ଗୋ ମାମୁଁ, ଇ ଟୁକେଲ ପୁରା ବାଉରି ହେଇଗଲନ କାଁ ବୋଲୁଛେଁ। ଯାହା ତ ନେହେଲା କଥା ମାନେ କହୁଛ। ଫେର୍ କାଁ ବୋଲୁଛନ୍ ଜାନୁଛ? ମୁଇଁ ପରେ ଗାଲକେ ଦବଉଛେଁ। ଏଟା ବନେ କଥା କହୁଛ କି? ବୁଆ ଦୁହି ଦୁହି ଫର୍ଚା ଦୁହୁଲେଇ ଦେଲାନ ରେ ବୁଆ। ମୁଇଁ କେତେବେଲେ ତାପରେ ଧରୁଛେଁ। ଇମା ରାଧିକା ବଇଲେ ମାଇକି ହେଲୁ। ଇ ପାପ ଚରିତ୍ର କାହୁଁ ଶିଖିଲୁ? ବୋଲି ରେ, ମୋଟିକିଆ ପିଲା। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ସେ କାହ୍ନୁ ଅଟନ୍ତି ମାନେ ଭଣଜା। ଏ ତାଙ୍କ ନାମେ କାହୁଁ ନ ପାଇଲ ଯା ଯେ ବିଟପି ଦୁଚାରି। ଆଗୋ, କଥା କହିଲେ ପଇଲା। କେନ୍ତା କର୍ମା ଏଇଟା? ମୁଇଁ ମନା କରିଥିଲି, ନାଇଁ ଯା ରେ ମା ବୋଲିଥିଲି। ମାନଲୁ ମୋର୍ କଥା? ଆଗୋ ମାନ୍ୟବରେ ଭଣଜା ସେ କାହ୍ନୁ ଟିକେ ପିଲା। ସଜନୀ ରେ ମକର ଦିକା। ଲାଜ ନାହିଁ ଲାଗେ ଖାଏ ତୋତେ ରୋ ଦୁତିକା। ଆଗୋ ମାମୁଁ, ମୁଇଁ ତ ସେଟା ତୁମର ଭଞ୍ଜା କହିଛନ୍ ବୋଲୁଛେଁ। ଆର୍ କାଣା ତୁମର ଘଇତା କହିଛନ୍ ବଇନି ତମକୁ ଯେ ହେନ୍ତା? ଆର୍ ମୁଇଁ ତମକେ କାଣା କହିଲି? ଆର୍ କେ ମୋର୍ ମାନ୍ୟ ଭଞ୍ଜା, ତୁମକୁ ତ ଗଲି ଯେ ତୁମର ଭଞ୍ଜା କହିଛନ୍। ମାନ୍ୟରେ ଭଣଜା ସେହି ଟିକେ ପିଲା ଦୁତି କାଲ ସଜନୀ ନ ମୋର।